ເຂົ້າຜັດເຂົ້າໜຽວສຳລັບພີ່ນ້ອງທາງຝັ່ງ ສປປ ລາວ ທີ່ເພິ່ນຂໍມາເນາະ, ເພິ່ນບອກວ່າ ເອື້ອຍເຮັດເຂົ້າຜັດເຂົ້າໜຽວໃຫ້ເບິ່ງແດ່ ເພາະວ່າຢູ່ເຮືອນກິນແຕ່ເຂົ້າໜຽວ ບໍ່ໄດ້ຫຸງເຂົ້າເນາະ, ຢາກກິນເຂົ້າຜັດ ແຕ່ບໍ່ແນ່ໃຈວ່າເຮັດໄດ້ບໍ່ເນາະ. ມັນຍ່ອມເຮັດໄດ້ຢູ່ແລ້ວພີ່ນ້ອງ, ແຕ່ວ່າຕ້ອງເອົາເຂົ້າໜຽວໜຶ້ງໃໝ່ໆແບບນີ້ເດີ, ຢ່າເອົາເຂົ້າໜຽວເກົ່າ, ຄັນເຂົ້າໜຽວເກົ່າມັນຈະບໍ່ແຊບນະ. ເຂົ້າໜຽວນີ້ເອົາມາຜັດນີ້ ຜັດງ່າຍກວ່າຜັດເຂົ້າສວຍເດ້ພີ່ນ້ອງ. ຖ້າຜູ້ໃດຜັດເຂົ້າແລ້ວມີຄວາມຮູ້ສຶກວ່າເຮັດຕາມສູດເຈົ້າແລ້ວຍັງແຊະຍັງປຽກຢູ່ ມັນບໍ່ເປັນຕາກິນ ບໍ່ເປັນຕາແຊບ, ລອງເອົາເຂົ້າໜຽວມາຜັດເບິ່ງເດີ. ບາດນີ້ເດີ ມື້ນີ້ຂ້ອຍຈະຜັດໃສ່ກຸ້ງເນາະ. ສ່ວນວັດຖຸດິບທີ່ຈະເຫັນກໍມີເຂົ້າໜຽວ ມີກຸ້ງ ແລ້ວກໍມີຜົງປຸງສຳເລັດຮູບ ກໍຄືຈະມີພິກໄທ ມີນ້ຳຕານ ຜົງນົວ ລົດຫຼອກລົດດີ ອີ່ຫຍັງກໍວ່າກັນໄປເນາະ, ແລ້ວກໍກະທຽມສັບ. ໄຂ່ນີ້ຂ້ອຍຈະເຕາະໃສ່ເຂົ້າຄືເກົ່າຄືເດີມພີ່ນ້ອງ. ຖ້າສົມມຸດຜູ້ໃດບໍ່ມັກເຂົ້າສີເຫຼືອງຫຼາຍ ຫຼືວ່າບໍ່ຢາກໃຫ້ໄຂ່ມັນເຄືອບເຂົ້າຫຼາຍ ມັນບໍ່ເປັນຄືເຂົ້າຜັດ ກໍບໍ່ຕ້ອງມາເຮັດແບບນີ້ເນາະ, ກໍສາມາດເອົາໄປຜັດໄດ້ເລີຍ. ແຕ່ວ່າສ່ວນໂຕຂ້ອຍມັກແບບນີ້ ຂ້ອຍກໍເລີຍເຮັດແບບນີ້ເນາະ, ປະສົມໃຫ້ມັນເຂົ້າກັນໃຫ້ມັນດີເລີຍ ແລ້ວກໍໄປຕັ້ງໝໍ້ກະທະເນາະ. ທີ່ສຳຄັນເລີຍ ເວລາເຮັດເຂົ້າຜັດນີ້ ທີ່ມັນຕິດກະທະນີ້ ແນະນຳໃຫ້ລ້າງກະທະໃຫ້ມັນດີເນາະ, ແລ້ວກໍເຜົາກະທະໃຫ້ມັນຮ້ອນແບບນີ້ ແລ້ວເທນ້ຳມັນລອບແລກນີ້ອອກກ່ອນເດີພີ່ນ້ອງເດີ, ເອົານ້ຳມັນເຢັນໃສ່ໃໝ່ເນາະ. ອັນນີ້ຂ້ອຍຊິມາຈຽວກະທຽມກັບຜັດຫົວກຸ້ງເນາະ, ຈຽວກະທຽມໃຫ້ມັນຫອມກ່ອນເລີຍ. ຖ້າສົມມຸດຜູ້ໃດບໍ່ມັກເຮັດແບບນີ້ ສາມາດເອົາກຸ້ງນະໄປທອດເອົາກໍໄດ້ເນາະ, ເອົາໄຂ່ມາຜັດໃສ່ເຂົ້າເລີຍກໍໄດ້ຄືກັນເນາະ. ຫຼັງຈາກນັ້ນເຮົາກໍເອົາກຸ້ງທີ່ເຮົາຕຽມໄວ້ນີ້ລົງໄປຜັດນຳກັນເລີຍ. ເຮົາຈະຜັດໃຫ້ກຸ້ງນີ້ມັນສຸກສັກ90% ແລ້ວເຮົາຈັ່ງຊິຕັກເອົາຂຶ້ນມາເນາະ. ສາເຫດທີ່ເຮັດແບບນີ້ ມັນຈະເຮັດໃຫ້ກຸ້ງເຮົານີ້ ເວລາເຮົາເອົາໄປຜັດໃສ່ເຂົ້ານະ ມັນຈະບໍ່ໄດ້ມີກິ່ນຄາວກິ່ນຫຍັງເນາະ. ຂ້ອຍນີ້ສະດວກ ບາງຄັ້ງຂ້ອຍກໍທອດ ບາງຄັ້ງຂ້ອຍກໍເຮັດແບບນີ້ເນາະ ກໍແລ້ວແຕ່ນີ້. ແລ້ວຫຼັງຈາກນັ້ນເຮົາຕັກກຸ້ງອອກໄປແລ້ວ ແລ້ວເຮົາກໍເອົາໄຂ່ນີ້ມາເຕາະໃສ່ ເຕາະໃສ່ສອງໜ່ວຍ ສາມໜ່ວຍ ຫຼືວ່າໃສ່ເທົ່າໃດກໍແລ້ວແຕ່ເນາະ. ແລ້ວກໍຂົ້ວໄຂ່ ຫຼືວ່າຜັດໄຂ່ນີ້ໃຫ້ມັນສຸກ ໃຫ້ມັນແຕກພຸ້ນລະ ຈັ່ງຊິເອົາເຂົ້າລົງໄປເນາະ. ໃສ່ເຂົ້າລົງໄປແລ້ວ ຂ້ອຍກໍຊິປຸງລົດ. ອັນທີ່ຈິງການປຸງເຂົ້າຜັດນີ້ ສາມາດປຸງໃສ່ໃນກະລະມັງກໍໄດ້ ຫຼືວ່າປຸງຕອນໃດກໍໄດ້ເນາະ. ຂ້ອຍນີ້ສາມາດປຸງໄດ້ທັງສອງແບບເລີຍ ກໍຄືປຸງໃນກະລະມັງເຂົ້າເລີຍ ຫຼືວ່າຈະມາປຸງນຳຫຼັງກໍໄດ້ ເພາະວ່າຂ້ອຍເລີ່ມຊິນແລ້ວເນາະ. ຂ້ອຍເຮັດໄດ້ທັງສອງແບບເລີຍ, ແຕ່ວ່າຖ້າຜູ້ໃດສະດວກແບບໃດ ຫຼືວ່າຖະໜັດແບບໃດກໍເຮັດເອົາໂລດເນາະ. ການປຸງລົດນີ້ກໍແລ້ວແຕ່ຜູ້ມັກພີ່ນ້ອງ, ມັກອັນໃດກໍໃສ່ອັນນັ້ນເນາະ. ສ່ວນໂຕຂ້ອຍ ຂ້ອຍກໍຊິໃສ່ພວກລົດຫຼອກລົດດີ ຫຼືວ່າພວກເກືອ ຜົງໜອກຜົງນົວ ນ້ຳຕານ ແລ້ວກໍຊອດຝາຂຽວເນາະ. ຜັດໃຫ້ທຸກຢ່າງມັນເຂົ້າກັນແລ້ວ ກໍຈຶ່ງເອົາກຸ້ງທີ່ວ່າເຮົາຜັດແລ້ວນັ້ນລົງໄປໃສ່ ໃສ່ຕົ້ນຫອມ ແລ້ວກໍຜັດຄຸກເຄົ້າໃຫ້ມັນເຂົ້າກັນເລີຍພີ່ນ້ອງ. ບາດນີ້ເນາະ ບໍ່ຕ້ອງຜັດດົນຫຼາຍ. ເຂົ້າຜັດເຂົ້າໜຽວນີ້ ລົດຊາດມັນຈະເປັນໜຽວໆ ນຸ້ມໆເດີ, ມັນຈະມີຄວາມໜຽວຄວາມໜຶບພິເສດກວ່າເຂົ້າສວຍ. ແຕ່ຖາມວ່າແຊບບໍ່ເນາະ ມັນແຊບທັງສອງເລີຍພີ່ນ້ອງ. ລົດຊາດມັນຈະຄ້າຍໆຄືກັນເລີຍ. ຖ້າຜູ້ໃດຄິດວ່າຕົວເອງຜັດເຂົ້າແລ້ວ ເຮັດຕາມສູດຂ້ອຍແລ້ວຍັງແຊະຢູ່ນີ້ ເອົາເຂົ້າໜຽວໄປຜັດເດີພີ່ນ້ອງເດີ. ບາດນີ້ເດີ ຮັບຮອງເລີຍບໍ່ແຊະແທ້ແນ່ນອນ. ຈະຜັດແບບໃດ ຕີລັງກາຜັດກໍບໍ່ແຊະພີ່ນ້ອງ. ເປັນຕາແຊບບໍ່ ເຂົ້າຜັດເຂົ້າໜຽວ?